ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም። ሓይሳም መተንስያትና ዮም 21 አቁስጡስ ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነንበት አክባር እግል እቅራ እግልኩም። እግል መደት ሐምስ ወሬሕ እት ኢትዮጵያ ክርዓም ለህለው ኤረትርይን፣ ምን ኢትዮጵያ አስክ ኤረትርያ እግል ለአቅብሎ እብ አግቡይ ተህሪብ አስክ 6000 ብር እግል ልድፍዖ ልትቀሰቦ ክም ህለው ሬድዮ ኤሪና ሐበራ። እሎም እግል ዕላጅ አቃርቦም እግል ልርአው ወብዕድ አስባብ እቡ ምን ኤረትርያ አስክ ኢትዮጵያ ረስሚ እባ ፍንጌ ኤረትርያ ወኢትዮጵያ እንቡት ለዐለ ክጡጥ ጠየራን ወሐሬ እብ ሰበብ ኮሮና ቫይረስ ለአትካረመ ወለሙሳፊሪን እስክ ዐዶም እብ ለአቀብሎ ክም ኢረክበው ወዲብ ኢትዮጵያ ክርዓም ክም ህለው እንዴ ልትሀደግ ጻንሕ ቱ። ብዝሓም ምን እሎም ኤረትርይን እት ብዙሕ ከሳራት ክሩያም ክም ህለው፣ ምን አዲስ አበባ እብ አቅሊም ትግራይ ወምኑ እብ ሐዲስ እብ ተህሪብ ኤረትርያ እግል ልእተው ልጅህዶ ክም ህለው፣ ወእሊ ብዙሕ ተካሊፍ ዋዲ እቶም ክም ህላ ተአመራ። እሎም ምን አዲስ አበባ እብ ሓፍላት፣ ተካሲ ወመካይን ብሕታ ሐድ 5000 ብር እንዴ ደፍዐው፣ ትግራይ አቱ ለህለው ወምኑ እብ ዐዲ ግራት አስክ ሕዱድ ኤረትርያ ካልእ ዶል ሐድ 1200 ብር ዳፍዖ ክም ህለው ዔማታት ሬድዮ ኤሪና ሐበረው። ኤረትርያ ምን ደነግብ ወርሕ ማርስ እንዴ አንበተት እብ ተማመ ድብእት ክም ህሌት፣ ወለ ሐዋን ወእግል እሙራም ወዐባይ ስሙሕ ለዐለ ሰፈር ሐዋኒቱ እንዴ ከረ፣ እብ ለገብአ ልግበእ ምን ኤረትርያ ለፈግር ክም ይህላ፣ ወላመ ምን ሱዳን ወኢትዮጵያ ዐድነ እንዴ ቤለው እብ መሀረባት ለመጽኦ ምን ሰለስ ሳምን እስክ ወሬሕ ዲብ መራክዝ ሐጅዝ ክምሰል ከልኦ ልትአመር። እሊ ክእነ እት እንቱ፣ ፍንጌ ሸዕብየት ወሰብ ስልጠት ሕኩመት ኢትዮጵያ ለገብእ ዝያራት፣ እት መደት ኮሮና ቫይረስ መ እንዴ ኢተርፍ፣ እትኩሩም ክም ኢኮን፣ እት ፍንጌ ክልኤ ለጀሀት ብዞሕ ዝያራት ክም ገብአ፣ ወክጡጥ ጠየራን ኢትዮጵያ አስክ አስመረ ብዞሕ ዶል ክም አታ ኖሶም ለርአው ሸህደው። ሓይሳም መተንስያትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና፣ ዮም ክልኦት መውዱዕ ተጸበጥናህ ማጽአምኩም ህሌና። ሰልፍ ለትሰምዕዎ በርናምጅ መስኡል ምንቱ እግል ልግበእ ቱ። እግል ፈነ አጅያል ለተአሰሰ መርከዝ እት ሐንቴ ለትብል አርእስ ዱሉይ ሀላ። ካልኣይ መውዱዕነ፣ ታሪክ ሰውረት ኤረትርያ ሰኒሁ እኩዩ መስል እት ሐንቴ ለትብል አርእስ፣ ምስል ምን ረኢል አልአወል ምሔርባይ ዑስማን ከዕላይ ለገበት መቃበለት አወላይ ክፋል። መታብዐትኩም ወሻረከትኩም እግል ኢትፈንቴነ ዲብ እንሴ፣ እበ አወላይ መውዱዕነ እግል ነአንብት በርናምጅ መስኡል ምን ቱ፣ እግል ፈነ አጅያል ለተአሰሰ መርከዝ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ እግል ፈነ አጅያል ለተአሰሰ መርከዝ እት ሐንቴ ለትብል አርእስ ለዳለ መውዱዕ እግል ንቀድም እግልኩም ቱ፣ መታብዐትኩም እግል ኢትፈንቴነ እንስኤ። ሰነት 1971 ዴሽ ደርጊ ክም ፈለላ፣ አቶብያ ለዲመ ክም አርወሐተ ለትርእየ ኤረትርየ እብ በሐራ ደም እንዴ ትነቤ ሐድገታ። ሸዐብ ኤረትርየ ሕርየት መጸት እንዴ ቤላ፣ እንዴ አምሐበረ ዓኢላት ክምኩም ወፋርህ እግል ልብኔ ባደረ። እስትዕማር ጋነ ሰበት ፈግረ፣ እኪት እቡ ለአክፌት መስለቱ። ሕልም ረዪም ተሐለመ። ሕልም ረህየት ወመስኩበት። ሐቆ እለ፣ እብ ምስምሰ ክድመት ወጠን ግያስ አስክ ሳወ ተለ። ለብዲር እግል ሕርየት አስክ ንዳል ውላዱ ሳርሕ ለዐለ ሸዐብ ኤረትርያ፣ አዜመ እግል ዐማር ወዓቅቢት ሕርየት ግያስ አስክ ሳወ እብ ልብ ናሴሕ እንዴ ትከበተዩ፣ ውላዱ ሳርሐ። ለእት ዕምር ሸበት ለዐለው ሐዳይስ አግማም፣ እት ሐንቴ እስትዕማር ወልጁእ ለትወለደው መስሎ ይዐለው። ዋልዴን ውላዶም ዋጅቦም እግል ለአትምሞ፣ ዐዶም እግል ለዐምሮ ወምን ወጠኖም እግል ልዳፍዖ እንዴ ደሐረዎም ሳርሐዎም። ሸባባትመ ለኢተርፍ ዋጅብ ወጠን ቱ እንዴ ቤለው፣ ወጠን እግል ልክደሞ አስክ ሳወ ወሐዘው። እግል ፈነ ሸባብ ለትበገሰ መሽሩዕ ቱ እንዴ ቤለ ሸክለ ወደ ይዐለ። እት እዲናና ለህለው ወለሐልፈው ዲክታቶሪን አንዝመት፣ ዕምር ክርሲሆም እግል ለአሪሞ ምነ ለአፈጉሩ መሻሬዕ፣ እት አወላይት ደረጀት ለልትረተብ ፈነ ሸባባት ቶም። እት መራቀበት ሸባባት ሐቆ ተዐወተው፣ እምበል ሸክ ክርሲሆም ክምሰል ጠፌሕ ወዕምሮም ክምሰል ረይም ሰኒ ወአማን ለአምሮ። እብሊ ቱ ህዬ፣ እብ ለገበ ልግበእ ምስምሰ ነጋጊር ሐርብ እንዴ ዘብጦ ለልትረአው። ሸባባት ህዬ ዕጨይ ሕዮ ናይላ ዕምር ስልጠቶም እግል ለአሪሞ ለአንበተው ሐርብ ገብኦ። አው ህዬ፣ ዐድ ወከደን ለአመሮ እቶም ከወጠኖም እንዴ አበው፣ ክም ለሐዱገ እሎም ወዱ። ሐቆ ክልኤ ሰነት ወሰር፣ ምን ፈጊር ዴሽ አቶብያ ወሕርየት አርድ ኤረትርያ፣ እት ክፍለት ሰነት 1974 አወላይት ደውረት ክድመት ወጠን ሳዋ ምን ከሬት፣ አስክ ሰነት 1977፣ እት ሰለስ ሰነት ወሰር ሌጠ፣ ስስ ደውረት እንዴ ጀህዘያ፣ ሸዕብየት፣ ሳብዓይት ደውረት እት ደርብ፣ ምስል ወያኔ እግል ትትሓረብ ኩሉ መዳሊተ አትመመት። ቀደም ሐርብ ምስል ወያኔ፣ እግለ ምን አወለይት እስክ ሓምሰይት ደውረት ክድመት ወጠን ለዐለው ሸባባት፣ ዶል ምስል የመን ወዶልመ ምስል ሱዳን ሐርብ ጅርብት እቦም ሰበት ዐለት፣ ብዝሓም ለእግል ዐማር ወጠን ለትፈረረው ሸባባት ዲብ እሊ ሕሩባት እሊ ፈነው። ሳዋ እንዴ ትትአሰስ ወክድመት ወጠን እንዴ ተአነብት፣ እግል ሰነት ወሰር ሌጣቱ ልትበህል ሰበት ዐላ፣ ምን ሸዕብየት ለትወድዮ አከይ አፍዓል ወተማሲል፣ ምን አወላይት አስክ ራብዓይት ደውረት፣ እንቱም ዋጅብኩም አትመምኩም እንዴ ትበህለው ዐዶም አቅበለው። ምን ተዕበቶም እንዴ ኢለዓርፎ ህዬ፣ ሸዕብየት ሐርብ ምስል ወያነ ተአነብት ሰበት ዐለት፣ እግል ዐማር ወጠን እንዴ ቴለት፣ ምን ሐዲስ እግል ትጅምዖም አንበተት። ሸዕብየት ምን አወለ እግል ዐማር ናውየት ሰበት ይዐለት፣ እግል እሎምመ እተ ሐርብ ቃመደቶም። ሳዋ ሐቆ እንባተት ሐርብ ሸዕብየት ወወያኔ ቅብለት ኩሎም ኤረትርይን እንዴ ገብአት፣ ክም ሱራት ኩሉ ዋርዳያ። ሸዕብየት ወወያኔ እግል ፈነ ሸባባት ክልኢቱ ገበይል ኤረትርየ ወአቶብያ ለአንበተያሁ ሐርብ፣ ምን ክለ ለጅሀት ዝያድ 100,000 አርወሐት ፈኔት እቱ። ድወል ዐለም ለሐርብ እንዴ ኢለአነብት ልግበእ ወሐሬ ለሐርብ ክምሰል አንበተ፣ እግል ሸዕብየት ወወያኔ ለአከይ መቅሬሕ እብ ሰላም እግል ልባልሑ ረምቃሀን ዐለያ። ክልኢቶም ለሰብ አከር ለትደፈዐ ወልትደፈዕ ሐርብ ኢበጥር ቤለው። አስክ ጠቢዐት ለረቢ ከልቀያ ዲበ እንዴ ተዐደው፣ ጸሓይ እብ ምውዳቀ እግል ትፍገር ቱ። ወጸሓይ ሞተት በህላ። እት ደንጎባ ሐቆ እሉ ኩሉ ፈና፣ ክም መሰልፍ ኢፋልኩም ምስል ገሰው ወለመስአለት እብ ሰላም ባልሕወ ለትበህለው፣ እት ሰነት 2002 ለቀድየት እት ጣውለት እንትሄት። ሐቆ እላመ፣ ለዲብ አቶብያ ዝማም ስልጠት ጻብጥ ለዐለ ሕኩም ወያኔ፣ ለፍርድ ኢትከበተዩ ሰበት በህላ፣ ሸዕብየት ብድሆ ገጀ ወብሶቼ እንዴ ቴለት፣ ምን ሐዲስ እግል ፈነ ሸባባት ምስምሰ ረክበት። እብ ደረጀት ተዕሊም እት ለትወቀለ ምስተወ እግል ልብጽሖ ወዐዶም እግል ልስደው ልትሐለሞ ወእግል ምስተቅበል ለሐስቦ ለዐለው ደረሰ ካልአይት ደረጀት ድራሰቶም እሳወ እግል ለአተላሉ፣ እት ሰነት 2003 ቀራር ሐዲስ ፈግረ። መሽሮዕ መድረሰት ዋርሳይ ይከአሎ። ለህደፍ እሙር ቱ። እብ ቅድየት ወጠን ሰኣላት ለለበዝሑ ሸባባት እት ሐቴ አካን እንዴ ጀምዐከ፣ እብ መረዊ ወተህዲስ ሳዋ እግል አብደዮቶም ቲ እት ኢኮን፣ እብ አማን እግል ምስተቅበል ወጠን ወምዋጥን ለለሐስብ መትከራይ ሳዋ ፋኢደት ይዐለ እቱ። አጀኒት ውላድ 16 ወ17 ሰነት እብ ሞረ ሳዋ እንዴ ከብከብካሆም ወእብ ዐስከርየት ልቦም እንዴ አብዴካቶም ለትበህለተኩም ውደው፣ እብ ሐቅኩም ኢትጣልቦ ወኢትሰአሎ ትበህለው። እብሊ ቱ ህዬ ሸባባት አንሶም ወተብዐቶም እብ ስሜት ክድመት ወጠን እት ክድመት ጀነራላት ወብዕዳም መስኡሊን ትፈረረው። ሰሮም እት አውዐሎት ንዋይ ድባጥ ወሰሮም እት ብንየት አብያት መስኡሊን እንዴ ልትፈረሮ ምስተቅበሎም ጸልመተ። ለእብ ስሜት ተዕሊም ወክድመት ወጠን ሳዋ ለትከረየ አዋልድ ነኣይሽ፣ እግል መስኡሊን ወሙደርቢን መዐስከር ሳዋ ክምሰልሁመ፣ እት ዴሽ ክም ወዘዐያ፣ ምን አስተዮት ጀበነት ወሕጽቤ ልባስ እንዴ አንበተያ፣ አስክ ኩሉ እሲት ምስል ብእስ ሐላላ ለትወድዩ እግል ልውደያ ክም ልትቀሰበ ብዝሓም ለሸህደወ አማን ተ። እሊ ለዲብ እለን ለሐልፈየ 29 ሰነት መደት ሕክም ሸዕብየት ለትረአ ደማር ሸባባት ኤረትርያ፣ እብ ምስምሰ ክድመት ወጠን ወመድረሰት ዋርሳይ ይከአሎ ሸዕብየት፣ ዕምር ስልጠተ እግል ተአትራይም ለሐብከቶ አከይ አፍዓል እት ገብእ፣ ዮም ዓመት እዲነ ብቆት ገሽለት ኮሮና እንዴ ሸበተ፣ ክል ደውለት ሸዐበ እግል ተአንግፍ፣ እብ ሰብ ምህነት ዓፍየት ወምኤምረት ልትሀየብ ለዐለ መምሬሕ እንዴ ትተበዕ፣ ሕክም ሸዕብየት ላኪን፣ ሐቴ አምዕልመ ምን ገብእ እግል ሰኔት ሸዐብ ኤረትርያ ሰበት ኢልሐስብ፣ ለዲመ ለነስኡ እት ብቆት ለካሬ ከጥዋት ልተበዕ ሀላ። ሐሽም ሸዕብየት ምን አስላፋት ወርሕ አርበዕ እብ ምስምሰ ኮሮና ቫይረስ እግል ሸዐብ ኤረትርያ እት አብያቱ እንዴ ዳበዩ ወሸዐብ ለእለ በልዕ እንዴ ሰአነ እብ አልሀሽ እልቁፍ እት እንቱ፣ መስኡሊን ወከዋድር ሸዕብየት ለሔሰ አካናት እግል መዳፍዐት ቫይረስ ኮሮና ወሕማም ኮቪድ 19፣ አካናት ስጅን ወመዐሳክር ተድሪብ ቱ እንዴ ቤለው፣ እብ ሸዕብ ኤረትርያ ለአስተህዝኦ ህለው። እብሊ ህዬ፣ እግለ ዮም ዓመት 11 ፈስል እግል ለአትምሞ ለዐለት እሎም፣ ወእብ ሰበብ ገሽለት ኮሮና ቫይረስ ለአትካረመው ደረሰ፣ ክመ ልሙድ እግል ተድሪብ ወመድረሰት ሳወ እግል ልትከረው ጅቡራም ህለው። እሎም ሳወ እግል ልትከረው እንዴ ትበህለው፣ እብ ቀስብ እት መደት ሐጫር መቀረር 11 ፈስል ለአተምትመዎም አጀኒት ነኣይሽ፣ ምን ኩሉ አርካን ኤረትርያ ዲብ ኦሮት መዐስከር ልትጀምዖ ሰበት ህለው፣ ወክመ ሸዕብየት ለትብላ፣ እም አማን ኮሮና ቫይረስ ዲብ ኤረትርያ አተ ሐቆ ህላ፣ ለመደረት ክብድት ክምሰል ገብእ ሸክ አለበ። እግልሚ፣ እሳወ ለህሌት ብንየት ተሕትየት መድረሰት ወሰከን ኩሉ ለአምራ። እት ክእነ ለመስል መአሰሰት አላፍ ሸባባት ወምን ኩለ ኤረትርያ ሐቆ ጃምዐው እታ፣ ዎሮት እብ ኮሮና ቫይረስ ለትጸበጠ ሐቆ ሀላ፣ ኩሉ ለመዐስከር ለቶቶ ክምሰል ወዴ አኪድ ቱ። እምበል እሊመ፣ ክመ እት እዕላም ሸዕብየት ለታብዐናሀ፣ 33ይት ደውረት ክድመት ወጠን እተ ሐልፈየ አምዔላት ክርጅት ህሌት። ዲበ ተክሪጅ ሓድራም ለዐለው ናዮም ወናይ ጸሮም ለበልዐው ዐጃይዝ፣ ወእግል ዝያድ 60 ሰነት ደም አብርያእ ለጨመው መስኡሊን ሐሽም ሸዕብየት፣ ለእለ ከልአው እንዴ ሐደት እቶም፣ ቫይረስ ኮሮና እግል ኢልዔዴ እቶም፣ ወእብ ሕማም ኮቪድ 19 እንዴ ትጸበጠው እግል ኢሊሙቶ፣ ከማማት ወዱ እት ህለው፣ ለአላፍ ወእስክ አዜ እድንየ ሐተ ለኢረአው እተ ሸባባት፣ 33ይት ደውረት እት ሕድ ጥሉቃም ዐለው። እሎምመ አዜ ሳዋ ልትከረው ለህለው፣ ክምለ ሀይአት ለዲብ ተክሪጅ 33ይት ደውረት ለርኤናሀ፣ ዲብ ሕድ እንዴ ትጠለቀው፣ ጥሉሉ ይቡስ ሕድ እግል ልልክም ክም ቀድር ሸክ አለቡ። ገሌሆም እት ካርጅ እንዴ ገብአው፣ እትለ መደት እለ እግለ ዮም ዓመት እብ ቀስብ ሳዋ ትከረው ልትበህሎ ለህለው ደረሰ እበው እሎም። ምስል እሊመ ዋልዴን ለደረሰ ሳዋ ኢንትከሬ እንዴ ቤለው ዶል ለአቡ፣ ስደዎም ወምስሎም ብጠሮ ለልብሎ ኢትሐገለው። ምን ሸዕብየት ሰኒ እንዴ ሬመ ወሙዳቀ እንዴ በጽሐ፣ አጀኒት ነኣይሽ ቅብላት ዴሽ ወአምን ዲክታቶር አጣሐሮት ሓለት ነጎት ኢትመስል። ሕነ እት ራድዮ ሰእዮብ ክመ እት ረዪም እንዴ ገብአው፣ እግለ ዮም ዓመት ሳዋ እግል ልትከረው ልትጀበሮ ለህለው ደረሰ፣ ሳዋ ኢንትከረ በሎ ወእበው ወዋልዴንመ ስደዎም እግል ኒበል ይእንቀድር። እግልሚ፣ ግራለ አቢል ህሌት መደረት ሰበት ትትፈሀመና። እብለ እብሎሀ ላኪን ሳዋ፣ ብዲረ እግል ፈነ ሸባባት ለተአሰሰት መአሰሰት ምን ዐለት፣ ዮም ዓመት ምስል ገሽለት ኮሮና ዝያድ እት ብቆት እግል ትካሬ ክም ቀድር እሙር ቱ። ለገሽለት ኮሮና ሸዕብየት ማል እግል ትርመቅ እበ ዲብ ኤረትርያ አቴት ትብል ምን ኢተሀሌ፣ እም አማን ገሽለት ኮሮና ቫይረስ እት ኤረትርያ አትየት ሐቆ ህሌት፣ ክብድት መደረት ክም ሰብብ አኪድ ቱ። ሓይሳም መተንስየት በርናምጅ መስኡል ምን ቱ። እግል ፈነ አጅያል ለተአሰሰ መርከዝ እት ሐንቴ ለትብል ርእስ ለዳለ መውዱዕ ቱ ለልሰመ ጸንሐኩም። ወዲብ እለ ታምም ሀላ፣ መታብዐትኩም ነሐምድ። እንዴ ንጠርብ ሕበር ሸባብ ለዮም መክመት ማለ። ሕሳል ውሕደት ወሻምት እምዋለን ወቅል ለክርን ለክርን። አለቡ ገቢልነ ንጣልብ እብ ሐቆ ለቅዊት ምክራዮ አቡነ ነብጽሐ ለእከቱ ልትበር ወብ ውቅለት ወድየ ዲመ ተነብረክ፣ ከወእግል ኻይን ለትወድየ ትዕሰ ዲመ ይትፈግረክ፣ ከለኻይን ሑጸ ተብዐቱ ትልስሐቅ ሸርበክ፣ ከልብ ለአበው ለትመስሎ። ዮም ተምሬነ ሐቆ ሰሎለ እቴነ ለትመጽእ ኢመስሌነ ማትቀላይት መቅሎ። አስክ ምዶሉ ከሎ ቀባነ ነቅልለ ለትብሎ እንደ ብሕበር ክርንኩም ወቅሎ። እግል ሚ ልብነ ዐውር ክንሰምዕ ወንርኤ ንሳነ ዐጽፍ ምን ንትሃጌ እቡነ ለግም ወቅት ለጀርቤ። ምን እለ እስክት ንርኤ ምእዝም ከላዊ ሐውነ ትጋዘ እግል ዝቤ። እምበል ፈግር አለቡ ለእተ ሸባብ ስድቱ እግል ትርሄ። እንዴ ንፍተሕ እሉ መንገአት ገቤናመ ከም አመቱ ለበርህ እግል ንርኤ። ስድቱ እግል ትርሄ። ንንበር ወንሕበር። ደስቱር ንስደር። ንንበር ወንሕበር። ደስቱር ንስደር። ንንበር ወንሕበር። ሰንም ህሌነ ሸባብ ገሌ፣ ምባይ በሐር ልትገሌ ትርአው ገሌ፣ ሲነ ልትቀለ ነቢር ሓግል ሰብ እምሰ ወፈጅር ትአሮኬ። ንኡሽ ሐዲስ እት እንቱም በልሐቅ ወሕቁቅ ትሸቀ ነብር ሀለ ክመ ገብር ዐቱቀ ሓግል ህድር ትበደል ልበቱ። እብ ምርወቱ እት እንቱ ይትገብእ ገብእ እቱ ግብርኖት መስለኒ ንኡሽ ሐዲስ እት እንቱ ለኢምድሩ ካይድ አናብዑ ዘፍፍ እት ዕንቱ ልትፈሌ። ወገሌ ሕልሙ ቀብረ ከስረ ፈርሐቱ ወለገሌ ነቢር ሐግለ ከስረ አርወሐቱ። ምዶል ክእነ ዐለት ንየቱ ለሸባብ እብ ምርወቱ እት እንቱ ጸልመተት እቱ ለፈጅር መስለኒ ገቢልናመ። ልብል ሀለ አበየ ስድቱ። መርሐባ ብኩም ሓይሳም መተንስያትና፣ እትሊ ናይ ዮም በርናምጅና፣ ተእሪክ ሰውረት ኤረትርያ እኩዩ ወሰኒሁ መስል እት ሐንቴ ለትብል አርእስ፣ ምስል ምን ርዒል አልአወል ምሔርባይ ዑስማን እድሪስ ዐሊ በህለት ዑስማን ከዕላይ መቃበለት እግል ተህሌ ግናቱ፣ ከእግል ዮም አወላይ ክፋል። ምሔርባይ አቡና ዑስማን ከዕላይ፣ ዲብ ክርን ሰእዮብ ዐዙመትነ እንዴ ሐሸምከ፣ ምስልነ ተእሪክ ናይለ እንቱም ለሐለፍኩም እቡ፣ እግለ ጂል ለሓር እግል፣ ያኒ፣ እንዴ ደርሰ ምኑ፣ ያኒ፣ እግል ልእኩይ እንዴ ሰዬሕ፣ ለሰኒ ምኑ እግል ልትሌ፣ አወል ለተእሪክ እሊ እግል ትዳግም ግነ ምን ሰምሐከ ግነ፣ እብ ስሜት መተንሴት ክርን ሰእዮብ ሐምደከ። ፈዑስማን ከዕላይ፣ ሰልፍ እት ሚ ለትመስል ቢአት ትወለደ ወዐበ ወሰውረት ምዶል ፈግረ፣ አስክ ለከዕላይ ለትብል ስሜት እንበጽሕ፣ ሽወየ ኸልፍየትከ እግል ተሀበነ፣ ትፈደል። ጠይብ፣ አና ጠብዐን እንሳን፣ ያዕኒ፣ ምን አልዋልዳ ብን ዐምራዊ አልመዳይ፣ ወብን አልዋልድ፣ ያዕኒ፣ አሳውርታይ ሰብ ለዐሊ። ፈለመሰአለት ጠብዐን አነ እትወለድተ ፊ ሳርቀት ዐድ መላጭ ልቡሉ እት ትወለድኩ ወዐቤኮ እት። ወለማን ወሰልተ ስን አተራርዕ፣ ለአነ አልመንጠቀ ካነት መሕውየ ቢሰውረ። እለ አየ አካን ቱ፣ ለአኑ ለአካናት ሸባብ ወዴሕ ብሎ ለሰሩ ለአጀኒት ብዛት ለአጀኒት ለሓራይ፣ እለ እርድ ኢለአምሩ አሳሚ ነኣይሽ ቱ እሊ፣ ወዲበ ትግራይት እንዴ ረክዝ ግነ። አይ። አይ። ያዕኒ ዲብ እለ ሳርቀት መለጭ ትትበህል፣ ዐሽግሊ፣ አደ ተክረሬት እቡ ትትአመር። ወከዓላይ እቡ ትትአመር ለአካነተ ኩብሪ። እለ አካነተ ትወለድኮ አነ፣ ወእንሳን በዐል ንዋይ አነ፣ ወእንሳን ሐረስታይ አነ፣ ወእንሳን ኡሚ አነ። ላኪን ለምሽክለት ሚ ገብአት እለ ሰነት 65፣ 64፣ 63፣ ለመንጠቀት ኩለሀ መሽኡበ ካነት ብሰውረ፣ እበ ሰውረት ናይ ኤሪትርየ። እሊሀ ጀብሀት ተሕሪር ኤሪትርየ፣ ጀብሀት ቅነ ወደይት፣ ጀብሀት ቅነ ወደይት፣ ጀብሀት እግልሚ መዓርክ ሐስለ፣ ፎደ ዲቡ መዓርክ ሐስለ፣ ተዐወተው እቱ። ዲብ እንትል፣ ያዕኒ፣ ቀጨታይ በርከ ለዓል መዓርክ ዑረ ሐስለ፣ ተዐወተው እቱ። ያዕኒ፣ ምተሐት እትጃህ ተጎርበ 63 መዓርክ ዑረ ሐስለ፣ ተዐወተው እቱ። ወመጡነ ዐለው፣ ጠብዐን፣ ባልዖ ምኔነ ወሰቱ ዐለው። ጀብሀት ተሕሪር፣ ጀብሀት ተሕሪር፣ ጀብሀት ተሕሪር። ምን ሀዚህ አልመሳኢል ተአሰርነ ነሕነ መጅሙዐ እበ እልትሓቅ። እለ ሕነ ጀብሀት ኒጂ፣ ጀብሀት ኒጂ። ያዕኒ ዐመልየ፣ ለመን ተሹፈ እንተ ፊ ነፍስ አልወቅት፣ ያዕኒ ዐመልየ ብታዕ ተሻውር ናይ ሸባብ ወእስትንፋራት ወእሊት። እንዲ ኢኮን መዕረፈት ስያስየት አህዳፍ ጠዊለት አልመደ ለበ። ከማን ፈሀም ክምሰል እሊ ይዐላን። እብላመ ህዬኒ ለእቶብየ ዳቱ ለእሎም ለቦሊስ ወእሊ ዳይቡነ እተ ዐዶታት ወለዐድ መጦ ከለዐድነ ፈትሾ። ፈልብላ ዐለየ ለአዋልደ ዐድ እምበል ሐረ ሼክ እድሪስ ቃል ትፈተሸ ወረኪስ። ከእሊ መሳይል እሊ ኩሉ፣ ያዕኒ ዳይድ በዕድ አዳነ ደሊል ወ66 ሸህር 1 ነሕነ አልተሐቅነ ፊ ሰውረ፣ ለሰውረት ተዐሬነ። ጀብሀት ዐሬነ፣ ወጀብሀት ክምሰል ዐሬነ። አዕማርኩም ከም ዐለ? ያዕኒ ሐምስ ነፈር ዐለ። ለዕምርከ፣ ዕምርከ እንተ ከም ዐለ ወእት ከም ሰነት ዐለ? አነ ለዕምርየ የምክን 17 ለ20። ለአነ አነ መውሉድ ሰነት 37፣ 1937። ዮም ዕምርየ የምክን 85 ክደ መውሉድ። ፈአልመሰአለ ዐሬኮ ካፈለውነ፣ አነ መንጠቀት ታንየ ጌስኮ። መንጠቀት ታንየ ጌስኮ፣ መንጠቀት ታንየ ክምሰል መጠኮ በለቶነ ለአወል እት ልብሉኒ፣ ሐሻር ዑስማን ቃኢድ ናየ ዐለ። ወበለቶነ ለአወል ናይ መንጠቀት ታንየ ተዐሪፍ። ወዲቡ ትደረብኮ፣ ሀይአት ተድሪብ ጋይስ ያነ። ወዲቡ ፈሀምኮ። 66 ለመዓርክ ለናየ ምዱን ለዐቢ ገብአ። ከረን ሐደርኮ አነ መዕረከት ከረን። ወእብላነ እትለ መንጠቀት ታንየ እንደ ህሌኮ፣ 66፣ 67፣ 68፣ አስክ መዓርክ ናይ ሐልሐል፣ ተላተ መራት መዓርክ ሐልሐል ጋብእ ቱ ሓድር አነ። አደ ለመሰለት ለትገቢእ መ ህሌት። እዘ ለከዐላይ ዲብ ሚ መጸት? ለከዐላይ ዲብ ሚ ትበህልከ? ወከዐላይ ምን ገአካቱ? እለ ከዐላይ እት ሚ ትበህልክወ ልብለና እለ ሐሻል ዑስማን፣ እንተ መሀንተ ስምከ? አነ ዑስማን ወድ እድሪስ ዐሊ ልብሉኒ። እተ ትወለድከ ምን አየ ዐድ እንተ? አነ ከዐላይ እት ትወለድኮ እቤ። ውታዕቤክ። መብሩክ ከዐላይ ቤ። ኩለ ለፈሲለት። መብሩክ ከዐላይ፣ መብሩክ ከዐላይ፣ መብሩክ ወላ ቀብየ ገአት ወስሜቼ ገአት። እሊ ቲ ለሰበብ እሊ ሰሜት ቤ አነ ከዐላይ። ወሊ ህወ አልመርሑም ሐሻል ዑስማን ህቱ ሰሜኒ ተ። ወለፈሲለት አልኡለ። አደ ለምሽክለት ነሕነ እብለ መስተምሪን ዐል። 68 እትሊ መዓርክ ነና ሐልሐል ገብአ ወኩለ ሓጃ ወእብለ አካነት ገድም እትሊ መንጠቀትነ እንዴ ሕነ ለዋሕደ ስላስየ ለልብልወ ህተ ቀንጠት። ከለኦሮት፣ ያኒ፣ መን እምብሉ ያ ረቢ፣ ዋሕደ ስላስየ ሐተ እግል ንግበእ ቱ፣ እደ ሐተ እግል ንግበእ ቱ፣ ክምሰል ቤለው እተ መናጥቅ ወእተ ፈሳይል ጠርደዎም። ጠረዶሁም ምን አልመንጠቀ። እንቱም ቤለዎም ዋሕደት ጣልበ ህሌኩም እሊ ጌሰው። አሃ ለካሊ ህዬኒ ለዋሕደት ስላስየ ኖሰ እብለ ወእብለ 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 ለመንጠቀት ዲበ ቀንጠት ካህን ከማን መሻክል ናይ ቀቤ ወመሻክል ናይ ህግያ ወእሊታት መጠ። አክር ለሙእተመር ገብአ ወሙእተመር ተሐረውያታት እግል ልግበእ ሐሬ ተቃርብ እሊ እግል ቤለው ወተቃርብ እግል ልግበእ እቡ ወደው። አዜ ምንቱ ለውሕደት ለሐዜ ሀላ፣ ወምንቱ ለውሕደት ለእበ ሀላ፣ ወለጣርዞ ህለው ምንቶም፣ ወለጠርዶ ለህለው ምንቶም፣ ልትዳገኖ ህለው ምንቶም? ለጣርዶ ለህለው ቀያዳት፣ ቀያደቶ መንጠቀት፣ ሐምስ ቃእድ መንጠቀት ዐመርዳድ ሀላ፣ ናዩበ ሀላ፣ ያኒ ሐዮተ ሀላ፣ አልመካበራት፣ ያኒ መሕሙድ ቸኪነ ሀላ፣ ካድር ሲያሲ፣ አሃ፣ ያኒ ፊ ቀዳያ ብሱረ ዲ። ከምንቱ ለውሕደት ለሐዜ ሀለው፣ ምንቱ ለውሕደት ለሐዜ ሀላ? ለውሕደት ለሐዜ ለህለው ለጅኑድ ቱ። ለጅኑድ ቱ። ከለእሊ መዕናሃ ኦሮ ግድም አነ ስሜቲ ቃይበት ምን ያህሌት ዳገነዎም። ኢለ ለጠርድ ምን መንጠቀ። ፈእብለ መሰለት እለ እንደ ህሌነ ገድም ሐሬ እጅትማዕ ገብአ። ናየ አርበዕ መንጠቀት አው ናየ ሐምስ መንጠቀት ኒበል ገብአ። እሊ እጅትማዕ ክምሰል ገብአ፣ እትናቀሸው ወተቃርብ ወደው ወዲብ እት ሐረውያታት ዐንሰበ ሀበሮ። እቱ እጅትማዕ እግል ልግበእ ለዋሕደት ለአትዐረ ቤለው ወእብለ ፈርተከው። ቀያደት አልመንጠቀ አታንየ መጥአተና ሕነ፣ መጥአተና ወየለ፣ ያኒ ጀምዐውነ ኩለነ ወጀመዕነ ቤለውነ፣ ያኸ እለ መንጠቀት እለ ኩለ ተሐረረት ወሐልሐል ሐቴ መርከዝ ናይ ዐዶ ብእተ እግል ትትሐረር ወለዋሕደት ለትመጠእ ህሌት መንጠቀት ታንየ ሕርርት እግል ትጽናሕ ምነ ዐዶ። ወኸላስ እብሊ መሰለት እለ መዕረከት ናይ ሐልሐል አቴት። መዕረከት ናይ ሐልሐል ምን አመቅረብ አብተዴት አስክ ሳዐ 4 አሰቦሕ። 60 ነፈር እተ መርከዝ ተርፈው ማይታም ምነ እንቶም። ወ91 ነፈር ጀርሐ ምነ እንቶም ፈግሮ። አመረዳድ ጀርሐ እተ ጀርሕ እነ እንቲ ፈግረ፣ ላኪን ሐረ አስተሽሀደ። ወምን ሀዚህ አልመንጠለቅ፣ አልመንጠቀ አታንያ፣ እሊ ሙእተመር ለናይ ዐንሰበ ኢሐድረቱ ትከለፈት። ወልመንጠቀ ልኡለ ከማን ምስለ ደዐም እግለ መንጠቀት እለ ትከለፈት። መንጠቀ እለ ዋሕደ ስላስየ መ ወደው። ከላስ፣ ንሕነ ቤለው፣ ያኺ፣ እሎም መዕረከት ለኢትነፌዕ ወኖሱ ለሙእተመር ለሐድዉ ይዐለው፣ ወኖሱ ለዋሕደት ለሐድወ ይህለው፣ ወሕነ በስ ሙእተመር እንወዴ። فالعبدالله إدريس مرحوم، يا جماعة، نأجل المؤتمر عشان يكون في شنو؟ تلحق المنطقتين. ጠይብ፣ ለመንጠቀቴን ዐመሮ ልብል ሀለ፣ መንጠቀቴን ለመዕረከት እለ እበ ወደወ ኖስ ለሙእተመር ለሐድዉ ይሀለው ብታእ፣ ወዐመሮ ደቀጥ ወደ ዲቦም። ለአነ ዐመሮ ቃይድ አልመንጠቀ ራብዐ ዐለ፣ ወካን ሙአሰር ብህ ኩል አልካድር፣ ኩል አልካድር ብታዕት አልዋሕደ ስላስየ ሙአሰረ ብዐመሮ ወሙእተመሮም ወደው። ወለመንጠቀት ታንየ ወኡለ ወፍድ ለአካየ ጠንሖነ ብዩ። ሕነ ዲብ መዓርክ ህሌነ፣ ወለመንጠቀት ደዓም ተሐደ ህሌት፣ ጀርሓ ገብአት ብድሓም፣ ወዘካኢር ከማን ይሀላ፣ ዘካኢር ተሐደ ህሌት፣ ወድልወቅት ጠንሖነ አጅሎ እግልነ ቤለው። አበው። ፈሙእተመሮም ወደው። ሙእተመሮም ወደው፣ እሊ ሙእተመር ምኑ ሚ ለአክተርዐ ህለው መስለከ? አልቅያደ ሰውርየ ኢነሐዝያኒ፣ አልምጅልስ አልአዕለ ኢነሐዝዩኒ፣ አልቅያደ ብታት አልመናጥቅ ኢነሐዝያኒ። አሃ፣ አነ ሸባብ ነብቀ ረአሰ ወቅያደ አልዓመ ወሚ፣ ወሚ፣ ወሚ። ወኸላስ። ባዕድ ከረጀ ምን አልሙእተመር ብታት አዶብሐ፣ ብታት ዐንሰበ፣ ወመባሸረተን ለመንጠቀቴን ለውፉደን ጃሀዘየ ከዐረየ። ወሙእተመር ናይ እንትል አዶብሐ ገአ። እሊ ሙእተመር አዶብሐ ዲቡ፣ ምን ስያስ ኢለ ዐብደለ እድሪስ፣ ኢለ ሐመድ አሕመድ ዐብዱ፣ ወኢለ፣ ያኒ፣ ናስ ከቲረ ያኸ ዛቱ ማ አስተሐድር አስማእሃ፣ ከለ ሳልሕ ሐመድ ፍካት፣ ከለ፣ ያኒ፣ ዐብደልቃድር ረመዳን፣ ከለ ምን፣ ከለ ምን፣ ከለ ኩለ ጃምዓት 38 ዕዱ ቅያዲ እግሉ አፍገረው። እለ 38 ቅያደ አልዓመ ትትበሀል። ቅያደተ መንጠቀት ረፍደው። አልምጅልስ አልአዕለ ረፍደው። አልቅያደ ሰውርየ ረፍደወ። ጠይብ፣ ሀዚህ አልመሳኢል ዐለ ሲያሰ አልኤሪትርየ አክጠአት ወላ ረጀዐ ምኑ። አዜ ለከጠእ ልእምብሉ፣ ለረፍድ እሎም ለረፍዶ ለህለው ቶም ለከጠእ ዲቦም ሀላ፣ ወለ እሎም ለአንተኸበው 38 ነፈር አው 38 ነፈር ለአንተኸበው ህቶም ቶም ለከጠእ ዲብ ምን ትርእዮ ደልከ? ከጅንዲ ያኒ። ለ38 ነፈር አዕዳእ አልቅያደ አልዓመ ሁም እለ አጅሐፈ ፊ ሐቅ አልሙናድሊን። እሊ በኖ፣ ያኒ እሊ አሰሶ አልክፋሕ አልመሰለሕ፣ አልምጅልስ አልአዕለ ወአልቅያደ አሰውርየ። ምን ስመ እሊ ገሰሞ አልመናጥቅ አልኸምሰ፣ አልምጅልስ አልአዕለ ወአልቅያደ አሰውርየ ወቅያደት አልመናጥቅ። ኩል ተጠውራት ሀዚህ አልጄሽ አልሃድር እሊ እስተኖ ቤሁ፣ ከጠእ ተ ሀዶል አልመናድሊን አልምጅልስ አልአዕለ ወአልቅያደ አሰውርየ ወቅያደት አልመናጥቅ ረፈዶሃ። ተማም። እንተ ዶል መጽአከ፣ 66 መጽአከ፣ ሰውረት በደል ምስል ጸኔሕ እብ መናጥቅ ጸንሐተከ ወእት ክላፋት ጸንሐተከ። አይ፣ አነ እብ መናጥቅ ጸንሐተኒ። እብ መናጥቅ እንደ ጸንሐኒ፣ ላኪን ኩሉ መንጠቀ ካነት ተድዐም አልመንጠቀ አታንየ እንደ ተወረጥ ተድዐም ጠዋሊ። ላኪን ባዕድ ሐሰለ አልክላፋት ብታት አልወሕደ አሲያስየ ወመንጠቀቴን ወሽኑ ወሽኑ፣ ማ ብገት አልመናጥቅ ተድዐም ለባዕድ። ኦሮ ከርሕየ ቤለ። ኦሮ ከግኖሽ ቤለ። አይወ። ወኢዐራሬ ኦሮ ከግኖሽ መጠት። ፈአልመስአለ ሐሲ ሽኑ? መዕናሃ አልቅያደ አሰውርየ ወአልምጅልስ አልአዕለ ወቅያደት አልመናጥቅ፣ እንተ ለመን ተጂ ተርፍዶም፣ ወፊ ቅያዳት ሸባብ እተዐለመው ፊ አልካርጅ፣ ፊ አልዕራቅ፣ ፊ ሱርየ፣ ፊ አይ መካን እተዐለመው ወጀው። ፊ ኩል አልመናጥቅ፣ ሀዶል እሊ ብጎ አልቅያደ አልዓመ ወእሊ ፊ ነፍስ አልወቅት እሊ ረፈዶ ወሀብ ወነቲጀት አልሙናድሊን አልቁዳመ እማሞም። አዜ ለጅንዲ ለዓዲ፣ ለአክተር ጅንዲ ለዓዲ። አዜ ንሕነ ለታሪክ ሽዋ ጠዊል ቱ፣ እሊ ፈግል ነክተስሩ። ለጅንዲ ለዓዲ አዜ ምስል ምን ዐለ? ለጅንዲ ለዓዲ እንቀፈል እትዋሐድ፣ በስ ተፍኪር ደሁ። ኢዛ ሰአል ፊ ልእጅትማዕ፣ እስኩት፣ እስኩት። ምን ቱ ለልብሉተ? ለቅያደት ለትብሉተ፣ ዐዱ ምን አልቅያደ አልዓመ ለው ጀምዐ ፈሲለ አው ስርየ ወሰአሎ አልጅኑድ ደ፣ እስኩት፣ እስኩት። بحس إنه لو سمحت لي أقول لك كلام، لأنه محمد أحمد عبده رئيس القيادة العامة في المؤتمر الوطني الأول في آر ሚ ቤለ? ለእነኒ ኩንቱ፣ ለሙእተመር ሐቆ ጀምዐ ወለ ስክርተርየት ሐቆ ትከወነት፣ ወከላስ ዳር ይትናደል። قال لهم: يا المؤتمرون، أخوة الشرفاء، أنا كنت قائد القيادة العامة 38 عضو، ولو أقول لكم 38 كلبا، هذا ما وعد هو. لأنه القيادة العامة ህቱ ርኢሶም ዐለ ወትናደለ፣ ወትካረ። ርኢሶም ዐለ ወትናደለ። بقى في الحالات الدي دي سياسة خاطئة من القيادة العامة. واحد. سياسة خاطئة معنا قيادات الجبهة، كل واحد عنده جنون بتاعت السلطة، يتملك في السلطة حقه. ما في تفاهم. فأنا صباح الخير، አደ መጠተኒ ለስሜቲ ለህጣን። صباح الخير ዋሕደት ወእሊታት እበ ለረወጀዋተ طردوها من المنطقة الثانية። ከአየ ጌሰ? ጌሰ ከሰላ ጌሰ። ወዲብ ከሰላ ጀብሀት الإصلاح ከወነ። شوف المشاكل اللي كان يواجه المقاتلين. هذا هو. ተማም። እግል ነአተላሌቱ፣ ሓይሳም መተንስየትነ፣ ምስል ምሔርባይ ዑስማን ከዕላይ እንወድያ ለህሌነ መቃበለት፣ አወላይ ክፋል ዲብ እለ ተማም ሀላ፣ ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። አፍያት፣ አፍያት። ሚቱ እሊ ለጀዐርኪ ወሚ ትከቢ ዐገብኪ። ሸማል ባሩድ በደለ ወርሳስ ክም አሴፋኪ። ብካይ ክርዝ ወሕርምት ትመልሄቱ ትመልኪ። ናዊ አነ እብ አማን ግልብለስ አማርኪ ለአፍያቺ አፍያቺ። ለግምረትኪ፣ ለግምረትኪ ድመቼተ አመኒኒ። ለፍርሕዬ፣ ለፍርሕዬ ፍርሕኪ ቱ ዶል አማርኪ። ገኖበቼ ትትከልስ ጀላፈኪ። ገኖበቼ ትትከልስ ጀላፈኪ። ገኖበቼ ትትከልስ ጀላፈኪ። ገኖበቼ ትትከልስ ጀላፈኪ። ሐይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እግል መደት ሐምስ ወሬሕ እት ኢትዮጵያ ክርዓም ለህለው ኤረትርዪን፣ ምን ኢትዮጵያ እስክ ኤረትርያ እግል ለአቅብሎ እብ አግቡይ ተህሪብ እስክ 6000 ብር እግል ልድፍዖ ልትቀሰቦ ክም ህለው ሬድዮ ኤሪና ሐበረ። እሎም እግል ዕላጅ አቃርቦም እግል ልርአው ወብዕድ አስባብ እቡ ምን ኤረትርያ እስክ ኢትዮጵያ ረስሚ እባ ፍንጌ ኤረትርያ ወኢትዮጵያ እንቡት ለዐለ ክጡጥ ጠየራን ወሐሬ እብ ሰበብ ኮሮና ቫይረስ ለአትካረመ ወለሙሳፊሪን እስክ ዐዶም እብ ለአቀብሎ ክም ኢረክበው ወዲብ ኢትዮጵያ ክርዓም ክም ህለው እንዴ ልትሀደግ ጻንሕ ቱ። ብዝሓም ምን እሎም ኤረትርዪን እት ብዙሕ ከሳራት ክሩያም ክም ህለው፣ ምን አዲስ አበባ እብ አቅሊም ትግራይ ወምኑ እብ ሐዲስ እብ ተህሪብ ኤረትርያ እግል ልእተው ልጅህዶ ክም ህለው ወእሊ ብዙሕ ተካሊፍ ዋዲ እቶም ክም ህላ ተአመረ። እሎም ምን አዲስ አበባ እብ ሓፍላት፣ ተካሲ ወመካይን ብሕታ ሐድ 5000 ብር እንዴ ደፍዐው፣ ትግራይ እቱ ለህለው ወምኑ እብ ዐዲ ግራት እስክ ሕዱድ ኤረትርያ ካልእ ዶል ሐድ 1200 ብር ዳፍዖ ክም ህለው ዔማታት ሬድዮ ኤሪና ሐበረው። ኤረትርያ ምን ደነግብ ወርሕ ማርስ እንዴ አንበተት እብ ተማመ ድብእት ክም ህሌት፣ ወለ ሐዋን ወእግል እሙራም ወዐባይ ስሙሕ ለዐለ ሰፈር ሐዋኒቱ እንዴ ከረ፣ እብ ለገብአ ልግበእ ምን ኤረትርያ ለፈግር ክም ይህላ፣ ወላመ ምን ሱዳን ወኢትዮጵያ ዐድነ እንዴ ቤለው እብ መሀረባት ለመጽኦ ምን ሰለስ ሳምን እስክ ወሬሕ ዲብ መራክዝ ሐጅዝ ክምሰል ከልኦ ልትአመር። እሊ ክእነ እት እንቱ፣ ፍንጌ ሸዕብየት ወሰብ ስልጠት ሕኩመት ኢትዮጵያ ለገብእ ዝያራት፣ እት መደት ኮሮና ቫይረስ መ እንዴ ኢተርፍ፣ እት ኩሩም ክም ኢኮን፣ እት ፍንጌ ክልኤ ለጀሀት ብዞሕ ዝያራት ክም ገብአ፣ ወክጡጥ ጠያራን ኢትዮጵያ አስክ አስመረ ብዞሕ ዶል ክም አታ ኖሶም ለርአው ሸህደው። ከለሐን ሲናጀባ ረማያ ኡካፊታ ኡንካነጋ ተቤተኒ ሲናተከም ራከክሊ ኖህሮባ አርሒበዬ ሙህድክኒ ተንርህዲ ዐጀባ። መካቡለ ተንረዲ ሕንደለየነ ዓታሊ ሱክተለያኒ መካዶ ሐወዘተልከ ፈርሐትሊ ኢንሐድሽን ተመስከውለን እስኪሌ ቦಡ ሀፈለ ሱባሕ እሉ መዐቀት ኮረከክኒ ታኒ ከሂሪ ዐሰይሮ ደጋሐ ቱምቴ ባዶ ማሐ ለሓይራ ርህጋሐ። ፊደሊኖ ንለደይና ንመሽና ደልነብሌ ሕረት ለሁ መሊንሰልና ሰብሪ ምክያኑ መንገዳ ሰቦየና እንከቲኖ ሃይሺንሽና ንብለትታ ድላብሽና ያክመርና። አርሒበዬ ኖርባ ባስከሌሐን ሲናሸባ ረማያ ኡቃንሲታ ኡንካነጋ ተቤተኒ ሲናተከም ራከክሊ ኖርባ አርሒበዬ ሙህድክኒ ተንርህዲ ዐጀባ። መካቡለ ተንረዲ ሕንደለየነ ዓታሊ ሱክተለያኒ መካዶ ሐወዘተልከ ፈርሐትሊ ኢንሐድሽን ተመስከውለን እስኪሌ ቦಡ ሀፈለ ሱባሕ እሉ መዐቀት ኮረከክኒ ታኒ ከሂሪ አዜ በርኪ ሓሓ ረቡራ ሐራሓ ኢሜል ሚረጋሓ። ፊደሊኖ ንለደይና ንመሽና ደልነብሌ ሕረት ለሁ መሊንሰልና ሰብሪ ምክያኑ መንገዳ ሰቦየና እንከቲኖ ሃይሺንሽና ንብለትታ ድላብሽና ያክመርና እንከቲኖ ሃይሺንሽና ንብለትታ ድላብሽና ያክመርና እንከቲኖ ሃይሺንሽና ንብለትታ ድላብሽና ያክመርና። ነስሪ መንገድ ነታ ታኒዳዳ። ነስሪ መንገድ ነታ ታኒዳዳ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።